ଆକାଶବାଣୀ। ସମ୍ବାଦ ପଢୁଛନ୍ତି ସତ୍ୟବ୍ରତ ବେହୁରା। ଦିନିକିଆ ଓଡ଼ିଶା ଗସ୍ତରେ ଆସି ଆଜି 60,000 କୋଟିରୁ ଅଧିକ ଟଙ୍କାର ବିଭିନ୍ନ ଉନ୍ନୟନମୂଳକ ପ୍ରକଳ୍ପର ଉଦ୍ଘାଟନ ଓ ଶିଳାନ୍ୟାସ କରିବେ ପ୍ରଧାନମନ୍ତ୍ରୀ। ଆହ୍ଲାବାଦ ହାଇକୋର୍ଟରେ 24 ଜଣ ବିଚାରପତିଙ୍କୁ ନିଯୁକ୍ତି ଦେଲେ ରାଷ୍ଟ୍ରପତି। ନୂତନ ପିଢ଼ିର ଜିଏସ୍ଟି ଲାଗୁ ହେବା ପରେ ପର୍ଯ୍ୟଟନ ଏବଂ ସାଧାରଣ ଗମନାଗମନ ବ୍ୟବସ୍ଥାକୁ ମିଳିଛି ଗୁରୁତ୍ୱ। ଆସନ୍ତା ମାସ ପହିଲାରୁ ଲାଗୁ ହେବ ସ୍ପିଡ୍ ଡାକସେବା କ୍ଷେତ୍ରରେ ପରିବର୍ତ୍ତିତ ଦର। ଏବଂ ଏସିଆ କପ୍ T20 କ୍ରିକେଟ୍ ପ୍ରତିଯୋଗିତାର ସୁପର 4 ପର୍ଯ୍ୟାୟରେ ଶ୍ରୀଲଙ୍କାକୁ ସୁପର ଓଭରରେ ପରାସ୍ତ କଲା ଭାରତ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଜି ଦିନିକିଆ ଓଡ଼ିଶା ଗସ୍ତରେ ଆସି ଝାରସୁଗୁଡ଼ାଠାରେ 60,000 କୋଟିରୁ ଅଧିକ ଟଙ୍କାର ବିଭିନ୍ନ ଉନ୍ନୟନମୂଳକ ପ୍ରକଳ୍ପର ଉଦ୍ଘାଟନ ଓ ଶିଳାନ୍ୟାସ କରିବେ। ଏହିସବୁ ପ୍ରକଳ୍ପଗୁଡ଼ିକ ମଧ୍ୟରେ ଟେଲିଯୋଗାଯୋଗ, ରେଳ, ଉଚ୍ଚଶିକ୍ଷା, ସ୍ୱାସ୍ଥ୍ୟ ଓ କୌଶଳ ବିକାଶ ଏବଂ ଗ୍ରାମାଞ୍ଚଳ ଗୃହ ନିର୍ମାଣ କ୍ଷେତ୍ର ରହିଛି। ଶ୍ରୀ ମୋଦି ସେଠାରେ ଏକ ସାଧାରଣ ସଭାକୁ ଉଦ୍ବୋଧନ ଦେବାର କାର୍ଯ୍ୟକ୍ରମ ରହିଛି। ଟେଲିଯୋଗାଯୋଗ କ୍ଷେତ୍ରରେ ପ୍ରଧାନମନ୍ତ୍ରୀ ଆଜି 37,000 କୋଟି ଟଙ୍କାରେ ସ୍ୱଦେଶୀ ଜ୍ଞାନକୌଶଳରେ ବିକଶିତ 97,500ଟି 4G ଟାୱାରକୁ ଦେଶବାସୀଙ୍କ ଉଦ୍ଦେଶ୍ୟରେ ଉତ୍ସର୍ଗ କରିବେ। ଏହି ଟାୱାରଗୁଡ଼ିକ ମଧ୍ୟରେ ଭାରତ ସଞ୍ଚାର ନିଗମ ଲିମିଟେଡ୍ BSNLର 92,600ଟି 4G ଜ୍ଞାନକୌଶଳ ସମ୍ବଳିତ ସ୍ଥାନ ରହିଛି। 18,900ଟି ସ୍ଥାନରେ ଡିଜିଟାଲ ଭାରତ ନିଧି ଅଧୀନରେ ଆରମ୍ଭ ହେବାକୁ ଥିବା 4G ସେବା ରାଜ୍ୟର ଦୂରଦୂରାନ୍ତ ଅଞ୍ଚଳ ସମେତ ମାଓବାଦୀ ପ୍ରଭାବିତ ଅଞ୍ଚଳର 20 ଲକ୍ଷ ନୂଆ ଉପଭୋକ୍ତାଙ୍କୁ ସେବା ଯୋଗାଇ ଦେବ। ଶ୍ରୀ ମୋଦି ଆଜି କେତେକ ରେଳ ପ୍ରକଳ୍ପର ଏହି ଅବସରରେ ଉଦ୍ଘାଟନ କରିବେ। ସମ୍ବଲପୁର ସର୍ଲା ରେଳ ଫ୍ଲାଏଓଭରର ଭିତ୍ତିପ୍ରସ୍ତର ସ୍ଥାପନ ସହ କୋରାପୁଟ ବାଲିଗୁଡ଼ା ଓ ମାନବର କୋରାପୁଟ ଗୋରାପୁର ଲାଇନ୍ର ଦୋହରୀକରଣ କାର୍ଯ୍ୟକୁ ଦେଶବାସୀଙ୍କ ଉଦ୍ଦେଶ୍ୟରେ ଉତ୍ସର୍ଗ କରିବେ। ଏହି ପ୍ରକଳ୍ପ ଦ୍ୱାରା ଓଡ଼ିଶା ଏବଂ ପଡ଼ୋଶୀ ରାଜ୍ୟଗୁଡ଼ିକ ମଧ୍ୟରେ ଯାତ୍ରୀ ମାଲ ପରିବହନ ବୃଦ୍ଧି ପାଇବ। ଓଡ଼ିଶା ଗସ୍ତ ଅବସରରେ ଶ୍ରୀ ମୋଦି ବ୍ରହ୍ମପୁର ଏବଂ ଗୁଜରାଟ ସୁରତର ଉଧନା ମଧ୍ୟରେ ଅମୃତ ଭାରତ ଏକ୍ସପ୍ରେସର ଶୁଭାରମ୍ଭ କରିବେ। ପ୍ରଧାନମନ୍ତ୍ରୀ ଝାରସୁଗୁଡ଼ାରୁ 8ଟି IITର ସମ୍ପ୍ରସାରଣ କାର୍ଯ୍ୟର ମଧ୍ୟ ଭିତ୍ତିପ୍ରସ୍ତର ସ୍ଥାପନ କରିବେ। 11,000 କୋଟିରୁ ଅଧିକ ଟଙ୍କା ବ୍ୟୟରେ ତିରୁପତି, ପାଲକଡ, ଭିଲାଇ, ଜମ୍ମୁ, ଧରୱାଡ଼, ଯୋଧପୁର, ପାଟନା ଏବଂ ଇନ୍ଦୋର IITର ସମ୍ପ୍ରସାରଣ କାର୍ଯ୍ୟ କରାଯିବ। ଦେଶରେ ଶିକ୍ଷା ବ୍ୟବସ୍ଥାର ଗୁଣାତ୍ମକ ବିକାଶ, ଗବେଷଣା ଓ ନବସୃଜନ ଲାଗି 275ଟି ଇଞ୍ଜିନିୟରିଂ ଏବଂ ପଲିଟେକ୍ନିକ୍ ପ୍ରତିଷ୍ଠାନରେ ବହୁମୁଖୀ ଶିକ୍ଷା ଏବଂ ଗବେଷଣା ବିକାଶ କାର୍ଯ୍ୟକ୍ରମର ପ୍ରଧାନମନ୍ତ୍ରୀ ଶୁଭାରମ୍ଭ କରିବେ। ଅନ୍ୟପକ୍ଷରେ ଶ୍ରୀ ମୋଦି ଆଜି ରାଜ୍ୟର କୌଶଳ ବିକାଶ କାର୍ଯ୍ୟକ୍ରମର ଦ୍ୱିତୀୟ ପର୍ଯ୍ୟାୟର ଶୁଭାରମ୍ଭ କରିବେ। ଏହି ଯୋଜନାରେ ସମ୍ବଲପୁର ଏବଂ ବ୍ରହ୍ମପୁରରେ ବିଶ୍ୱ କୌଶଳ କେନ୍ଦ୍ର ସ୍ଥାପନ କରାଯିବ। ପ୍ରଧାନମନ୍ତ୍ରୀ ବ୍ରହ୍ମପୁରର MKCG ମେଡିକାଲ କଲେଜ ଓ ସମ୍ବଲପୁରର ଭୀମସାରକୁ ବିଶ୍ୱସ୍ତରୀୟ କରିବା ଉଦ୍ଦେଶ୍ୟରେ ଭିତ୍ତିପ୍ରସ୍ତର ସ୍ଥାପନ କରିବେ। ଆଜିର କାର୍ଯ୍ୟକ୍ରମରେ ଶ୍ରୀ ମୋଦି ଅନ୍ତୋଦୟ ଗୃହ ଯୋଜନାରେ 50,000 ହିତାଧିକାରୀଙ୍କୁ ଗୃହ ନିର୍ମାଣ ଆଦେଶ ବଣ୍ଟନ କରିବାର ଯୋଜନା ରହିଛି। ଏହି ଯୋଜନାରେ ଦିବ୍ୟାଙ୍ଗ, ବିଧବା, ରୋଗଗ୍ରସ୍ତ ଏବଂ ପ୍ରାକୃତିକ ବିପର୍ଯ୍ୟୟରେ ପୀଡ଼ିତ ଲୋକମାନଙ୍କୁ ପକ୍କା ଘର ନିର୍ମାଣ ନିମନ୍ତେ ଆର୍ଥିକ ସହାୟତା ଯୋଗାଇ ଦିଆଯିବ। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆହ୍ଲାବାଦ ହାଇକୋର୍ଟରେ 24 ଜଣ ବିଚାରପତିଙ୍କୁ ନିଯୁକ୍ତି ଦେଇଛନ୍ତି। ସେହି ବିଚାରପତିଙ୍କ ମଧ୍ୟରେ ବରିଷ୍ଠ ଆଇନଜୀବୀ ବିବେକ ଶରଣ, ଗରିମା ପ୍ରସାଦ ଏବଂ ସୁଧାଂଶୁ ଚୌହାନ ଅଛନ୍ତି। ଏହାଛଡ଼ା ରାଷ୍ଟ୍ରପତି ହିମାଚଳ ପ୍ରଦେଶ ହାଇକୋର୍ଟର 2 ଜଣ ବିଚାରପତି ଏବଂ କର୍ଣ୍ଣାଟକ ହାଇକୋର୍ଟର ଜଣେ ସ୍ଥାୟୀ ବିଚାରପତି ଏବଂ 3 ଜଣ ଅତିରିକ୍ତ ବିଚାରପତିଙ୍କୁ ନିଯୁକ୍ତି ଦେଇଛନ୍ତି। ଭାରତର ପ୍ରଧାନ ବିଚାରପତିଙ୍କ ସହ ବିଚାର ବିମର୍ଶ ପରେ ଏହିସବୁ ନିଯୁକ୍ତି ପ୍ରଦାନ କରାଯାଇଛି। ପରବର୍ତ୍ତୀ ପିଢ଼ିର GST ସଂସ୍କାର ଦେଶରେ ପରୋକ୍ଷ ଟିକସ ବ୍ୟବସ୍ଥାକୁ ସରଳ କରିଛି। ଦେଶର ଜନସାଧାରଣ ଚଳିତ ମାସ 22 ତାରିଖରୁ ନୂଆ GST ଟିକସ ହାର ମାଧ୍ୟମରେ ଲାଭ ପାଇବା ଆରମ୍ଭ କରିଛନ୍ତି। ନୂଆ GST ସଂରଚନାରେ GST ପରିଷଦ ପୂର୍ବର 4 ଥାକିଆ ଟିକସ ବ୍ୟବସ୍ଥାକୁ 2 ଥାକିଆକୁ ପରିବର୍ତ୍ତନ କରିଛି। ଫଳରେ ଅନେକଗୁଡ଼ିଏ ସେବା ଏବଂ ସାମଗ୍ରୀର ଦର ହ୍ରାସ ପାଇଛି। ନୂତନ ପିଢ଼ିର GST ସଂସ୍କାରରେ କେନ୍ଦ୍ର ସରକାର ପର୍ଯ୍ୟଟନ ଏବଂ ସାଧାରଣ ଗମନାଗମନ ବ୍ୟବସ୍ଥାକୁ ସୁବିଧାଜନକ କରିବା ପାଇଁ ତଥା ସେହି କ୍ଷେତ୍ରରେ ପୁଞ୍ଜିନିବେଶ ସହ ନିଯୁକ୍ତି ସୁଯୋଗ ସୃଷ୍ଟି କରିବା ଉଦ୍ଦେଶ୍ୟରେ ପଦକ୍ଷେପ ନେଇଛନ୍ତି। 7,500 ଟଙ୍କାରୁ କମ୍ ହୋଟେଲ ରୁମ୍ଗୁଡ଼ିକ ବୁକିଂ କ୍ଷେତ୍ରରେ GST ହାର 12%ରୁ 5%କୁ ହ୍ରାସ କରାଯାଇଛି। ଏହାଦ୍ୱାରା ମଧ୍ୟମ ବର୍ଗର ଲୋକେ ବିଭିନ୍ନ ସ୍ଥାନ ପରିଦର୍ଶନ କରିବାର ସୁଯୋଗ ପାଇବେ। ଅନ୍ୟପକ୍ଷରେ ବିମାନ ଯାତ୍ରା କ୍ଷେତ୍ରରେ ଇକୋନୋମି ଶ୍ରେଣୀରେ GST ହାର 5% ରଖାଯାଇଛି।
प्रधानमंत्री नरेंद्र मोदी देश में पर्यटन और साधारण गमनागमन व्यवस्था को आहुरी सहज करने जाई पर्यटन स्थलीगुड़िक ई बस सेवा सह घरोई और सरकारी भागीदारी गमनागमन व्यवस्था को सुदृढ़ करिसेंति। आपण माने संवाद शुणुछंती आकाशवाणी। भारतीय डाक विभाग देश मध्य स्पीड पोस्ट मूल्य परिवर्तन करिछि। याछड़ा स्पीड पोस्ट सेवा को उपभोक्ता केन्द्रिक और अधिक सुरक्षित करने लगी केतक पदक्षेप ग्रहण करिछि। आसंता मास 1 तारिखରୁ स्पीड पोस्ट क्षेत्र में परिवर्तित मूल्य लागू हेब। नुआ तारिफ अनुଯାयी 50 ग्राम ओजन पर्यंत 19 टंका धार्य करा जायथिबा बेले 50 ग्राम रु 250 ग्राम ओजन मध्य 24 टंका एवं 250 ग्राम रु 500 ग्राम मध्य 28 टंका धार्य करा जायछि। 200 रु 2000 किलोमीटर मध्य 50 ग्राम पर्यंत स्पीड पोस्ट पर 47 टंका लागू हेब। सेहीपरि 50 रु 250 ग्राम जाए 200 किलोमीटर क्षेत्र में 59 टंका एवं 2000 किलोमीटर पर्यंत 77 टंका मूल्य धार्य करा जायछि। डाक विभाग पक्षर शेष थर पर 2012 मसीहा अक्टोबर मासर मूल्य परिवर्तन करा जायथिला। अन्य एक पदक्षेप अनुଯାयी स्पीड पोस्ट क्षेत्र में ओटीपी व्यवस्था सह ऑनलाइन पेमेंट और एसएमएस जांच व्यवस्था करा जिवो बोली जणा पड़िछि। स्वच्छ भारत का इरादा कर लिया हमने देश से अपने। सेवा एवं सुशासन अर्थात जनसेवा और सुशासन मंत्र द्वारा परिचालित होई प्रधानमंत्री नरेंद्र मोदी नेतृत्व में सरकार परिवर्तन एवं प्रगति आनिबा पई निरंतर उद्यम करि आसुछंती। आमर स्वतंत्र धारावाहिक सेवा पर्व रे आसंतु जानिबा मोदी सरकार किभଳି सारा विश्व चोरी होइथिबा मूर्ति एवं प्राचीन जिनिषगुड़ी को फेराई आनी भारतर सांस्कृतिक गौरव को पुनर्जीवित करिसेंति। प्रधानमंत्री नरेंद्र मोदी नेतृत्व में भारतर सांस्कृतिक यात्रा सारा विश्व पई उदाहरण पलटिछि। विदेशरू चोरी होइथिबा मूर्ति फेराई आनिबा ठारू आरंभ करी हजि जाइथिबा प्राचीन जिनिषगुड़ी को पुनर्जीवित करने पर्यंत संस्कृति और ऐतिह्य सह जड़ित परंपरा को प्रधानमंत्री स्वतंत्र योजना माध्यम पुणी थे लोकलोचन को आनी पारिछंती। आज का भारत अपने इतिहास पर गर्व करता है। बीते एक दशक में हमने देश की धरोहरों के संरक्षण पर मिशन मोड में काम किया है। देश की एंशिएंट स्टैच्यूज और आर्टिफैक्ट्स जिन्हें चुराकर विदेशों में बेच दिया गया था उन्हें वापस लाया गया है। 2014 मसीह चोरी होइथिबा 642 पुरातन जिनिष को ठाब करा जाई फेराई आनिबा लागि उद्यम जारी रहिथिबा बेले 2013 मसीह एही संख्या 13टी थिला। अनेक कलाकृति विदेश को चोराचालान करा जाइथिबा बेले केंद्र सरकार कूटनैतिक एवं आईनगत कार्यानुष्ठान और सांस्कृतिक सहयोग बल पुनरुद्धार करिसेंति। ख्रीष्टपूर्व 3य शताब्दीर भगवान बुद्धଙ୍କ अवशेष को देश को फेराई आनिबा सह लंडन ब्रह्मा एवं ब्राह्मणी पत्थर मूर्ति, अमेरिकार नृत्य मुद्रा नटराज बाली पत्थर प्रतिमा, ऑस्ट्रेलिया बुद्ध, कनाडारू पैरेट लेडी और अमेरिकार बाहुबली धातु प्रतिमा भारत अणा जाइछि। हेरिटेज केवल हिस्ट्री नहीं बल्कि ह्यूमैनिटी की एक साझी चेतना है। हम दुनिया में कहीं भी किसी भी हेरिटेज को देखते हैं तो हमारा मन वर्तमान के जियो पॉलिटिकल फैक्टर से ऊपर उठ जाता है। हमें हेरिटेज के इस पोटेंशियल को विश्व की बेहतरी के लिए प्रयोग करना है। हमें अपनी विरासतों के जरिए दिलों को जोड़ना है। प्रधानमंत्री मोदी कहते ऐतिह्य केवल इतिहास नुहे, यह मानवतार एक सहभागी चेतना। बंगोपसागर पुणी लघुचाप क्षेत्र सृष्टि होगा फल प्रबल वर्षा और तज्जनित परिस्थितिर मुकाबला लगी ओडिशार 17टी जिलार जिलापाल को सतर्क रहिबा लगी मुख्यमंत्री मोहन चरण माझी निर्देश देइछन्ति। विशेषकर प्रबल वर्षा जो तलिया अंचलगुड़िक जलमग्न होगा सह पुणी बन्या सृष्टि होबार आशंका प्रकाश पाई। वीडियो कॉन्फ्रेंसिंग जरिए झारसुगुड़ा अनुष्ठित एक उच्चस्तरीय समीक्षा बैठक में मुख्यमंत्री यह निर्देश देइछन्ति। पाणीपाग विभाग सूचना अनुଯାयी लघुचाप प्रभाव में कोरापुट, मालकानगिरी और कलाहांडी जिले में प्रबल वर्षा संभावना रही। जातीय तदंतकारी संस्था एनआईए एक प्रतिबंधित आतंकवादी संगठन को अस्त्रशस्त्र जोगाइबा अभियोग में हिजबुल मुजाहिदीन आतंकी गोष्ठीर संपत्ति बाज्याप्ति लगी पदक्षेप नेबा आरंभ करिछि। संपृक्त प्रतिबंधित आतंकवादी गोष्ठी काश्मीर उपत्यकार आतंकी कार्यकलाप लिप्त थिला। एशिया कप टी20 क्रिकेट प्रतियोगिता गतकाली अनुष्ठित सुपर 4 पर्याय मैच रे भारत सुपर ओभर जरिया श्रीलंका को परास्त करिछि। एही विजय सहित भारत 6टी जाक मैच रे विजय हासिल करिछि। प्रथम बैटिंग करी भारत 20 ओभर 5 विकेट विनिमय 202 रन करथिबा बेले श्रीलंका मध्य समान स्कोर करिथिला।
ଫଳରେ ସୁପର ଓଭର ଖେଳାଯାଇଥିଲା। ସୁପର ଓଭରରେ ଭାରତର ଅର୍ଷଦୀପ ସିଂ 2 ରନ୍ରେ 2ଟି ୱିକେଟ୍ ନେଇଥିଲେ। ଭାରତ ଗୋଟିଏ ବଲ୍ରେ 3 ରନ୍ ହାସଲ କରି ବିଜୟ ଲାଭ କରିଥିଲା। ଆସନ୍ତାକାଲି ଦୁବାଇରେ ଭାରତ ଏବଂ ପାକିସ୍ତାନ ମଧ୍ୟରେ ଫାଇନାଲ୍ ମ୍ୟାଚ୍ ଅନୁଷ୍ଠିତ ହେବ। ଭାରତୀୟ ସମୟ ରାତି 8ଟାରେ ଏହି ମ୍ୟାଚ୍ ଖେଳାଯିବ। ମୁଖ୍ୟ ସମ୍ବାଦ ପୁଣିଥରେ। ଦିନିକିଆ ଓଡ଼ିଶା ଗସ୍ତରେ ଆସି ଆଜି 60,000 କୋଟିରୁ ଅଧିକ ଟଙ୍କାର ବିଭିନ୍ନ ଉନ୍ନୟନମୂଳକ ପ୍ରକଳ୍ପର ଉଦ୍ଘାଟନ ଓ ଶିଳାନ୍ୟାସ କରିବେ ପ୍ରଧାନମନ୍ତ୍ରୀ। ଆହ୍ଲାବାଦ ହାଇକୋର୍ଟରେ 24 ଜଣ ବିଚାରପତିଙ୍କୁ ନିଯୁକ୍ତି ଦେଲେ ରାଷ୍ଟ୍ରପତି। ନୂତନ ପିଢ଼ିର ଜିଏସ୍ଟି ଲାଗୁ ହେବା ପରେ ପର୍ଯ୍ୟଟନ ଏବଂ ସାଧାରଣ ଗମନାଗମନ ବ୍ୟବସ୍ଥାକୁ ମିଳିଛି ଗୁରୁତ୍ୱ। ଆସନ୍ତା ମାସ 1ରୁ ଲାଗୁ ହେବ ସ୍ପିଡ୍ ଡାକସେବା କ୍ଷେତ୍ରରେ ପରିବର୍ତ୍ତିତ ଦର। ଏବଂ ଏସିଆ କପ୍ ଟି20 କ୍ରିକେଟ୍ ପ୍ରତିଯୋଗିତାର ସୁପର 4 ପର୍ଯ୍ୟାୟରେ ଶ୍ରୀଲଙ୍କାକୁ ସୁପର ଓଭରରେ ପରାସ୍ତ କଲା ଭାରତ। ସମ୍ବାଦ ଶେଷ ହେଲା।